ຂອບຄຸນປ້າໆ ນ້າໆ ລຸງໆ ຫຼາຍໆ ເນາະ ທີ່ແບບວ່າເຂົ້າມາໃຫ້ກຳລັງໃຈແບບຊີ້ນະ ເຂົ້າມາຕິດຕາມເຮົາ ແລ້ວກະເຂົ້າມາແນະນຳການໃຊ້ຊີວິດແບບຊີ້ນະ ກໍເມດຕາເຮົາສອງຄົນແບບຊີ້ນະ ຂອບຄຸນຫຼາຍໆ ເນາະ. ຊີວິດໃນເມືອງໃຫຍ່ກະຊິປະມານນີ້ ຢຸດພີ່ນ້ອງ ມື້ນີ້ກໍເລີຍຊິເອົາຜ້າຫົ່ມລົງໄປຊັກ. ໄປ ຍ່າງ ຫາກໍຕື່ນ ໜ້າຕາເປັນຈັ່ງຊັ້ນເນາະ ບັດນີ້ເນາະ. ເບິ່ງຊິມີຫຍັງກິນບໍ່? ປົກກະຕິແລ້ວກໍມີແຕ່ພວກຂອງຄາວຂອງຫຍັງ. ແລ້ວກໍສະບາຍດີພໍ່ແມ່ພີ່ນ້ອງ ສະບາຍດີພໍ່ແມ່ພີ່ນ້ອງທາງຝັ່ງໄທນຳກັບຜົມ. ກຳລັງເອົາຜ້າລົງໄປຊັກ ຢຸດພີ່ນ້ອງ ມື້ນີ້ກໍເລີຍຊິເອົາຜ້າຫົ່ມລົງໄປຊັກ. ໄປ ຍ່າງ ແລ້ວກໍຊິລົງມາຊື້ກັບເຂົ້າເລີຍ. ເຂົ້າ ລົດເຂົາເຈົ້າມາຈອດໃນໜ້າຫໍແລ້ວ ເພາະວ່າບໍ່ຢາກອອກໄປຊື້ໜ້າປາກຊອຍ. ມື້ນີ້ກິນແບບງ່າຍໆ ວັນຢຸດ ອາດຈະບໍ່ໄດ້ໄປທາງໃດ ອາດຈະຢູ່ໃນຫ້ອງ. ຊັກຜ້າກ່ອນ. ມີຄົນຊັກບໍ່ຈັກ? ມີຄົນຊັກບໍ່? ມີຄົນຊັກ. ນີ້ຕູ້ຊັກຜ້າ ເອົາໄວ້ ເອົາຜ້າ. ເຂີນນະຄອນທຳນະ ສີສັນ. ຫຍັງນະ? ໄປ ໄປ ຫາກໍຕື່ນ ໜ້າຕາເປັນຈັ່ງຊັ້ນເນາະ ບັດນີ້ເນາະ. ເປັນຫຍັງ? ໃສ ມັນເປັນຫຍັງ? ມັນທີ່ນ້ຳຢານະ. ພີ້ ພີ້ ຂ້າງບົນພີ້. ມັນຄືອອກສີ ທຳງານແລ້ວປະມານ 54 ນາທີ. ໄປຊື້ເຂົ້າບັດນີ້. ເບິ່ງຊິມີຫຍັງກິນບໍ່? ປົກກະຕິແລ້ວກໍມີແຕ່ພວກຂອງຄາວຂອງຫຍັງ ແລ້ວກໍຜັກ. ບໍ່ຮູ້ກັບເຂົ້າຖົງມີບໍ່ນະ. ດຽວມາເບິ່ງ ເອົາເຂົ້າຖົງມີບໍ່? ເພາະບໍ່ຢາກອອກໄປໜ້າປາກຊອຍ ຂີ້ກຽດອອກໄປໜ້າປາກຊອຍ. ດຽວຈະໄປບວດພະທີ່ວັດລະຄັງ 500 ບວດທີ່ໂກ ນີ້ກັບເຂົ້າຖົງມີຢູ່ ນີ້ກັບເຂົ້າຖົງ. ເຂົາເປີດ ເຂົາເປີດ ແກງຫຍັງ? ເປີດຢ່າງເປີດນະ ຈະໄປທຳໄດ້ 500 ທຳພິທີ 500 ມີຂອງຫວານບໍ່? 500 ໄດ້ 50 ລ້ານນະຄັບ. ໄມ່ ໄດ້ອົງ ໄປບໍ່? ເຂົ້າຖົງອາດຈະບໍ່ຄ່ອຍຫຼາຍພີ່ນ້ອງ ເພາະວ່າສ່ວນຫຼາຍເພິ່ນຊິຂາຍແຕ່ກັບເຂົ້າແບບ ແກງໜໍ່ໄມ້. ໂອ້ຍ ໝົກໄດ້ໝົກປີກ່ອນ ແລ້ວກໍໜຶ່ງຊິມາຄືນ. ພຸ້ມພວງ ສ່ວນຫຼາຍເປັນຂອງຄາວ. ມີໝູ ມີໄກ່ ມີເນື້ອ ມີຜັກຊີເຫຼືອງ ໂອ້ 70 ບາດ ເນາະ. ເຄື່ອນທີ່. ມີລົມເຢັນ. ໄດ້ຫຍັງເນາະ? ຕົ້ມສົ້ມ. ໄດ້ຫຍັງເນາະ? ເມື່ອກີ້ຄຸນນາຍກິນໄໝ? ອຸ້ຍ ໝາກໂພດຫຍັງນີ້ ນ້ອຍໆນີ້ ໝາກໂພດຫຍັງນ້ອຍໆ? ຂຽວ ສີຂຽວ ຮຽກໝາກໂພດຫຍັງ? ອັນເຂົ້າໜຽວ. ເຂົ້າໜຽວບໍ່? ເອົາໝາກໂພດເຂົ້າໜຽວ. ໃສ່ໄດ້ຫຍັງແດ່? ໄດ້ນີ້. ໄດ້ຂະໜົມ. ມີແຕ່ກິນອັນ ເອີ ເຂົ້າຕົ້ມມັດ ເອົາອັນນັ້ນບໍ່? ເອົາແລ້ວ. ໄດ້ເຂົ້າໂພດ ເອົາ ໄປຈ່າຍເພິ່ນບາດ. ຂະໜົມກິໂລໜຶ່ງນີ້ຂອງໃຜ? ເອີ ນາງໄອ້ ເອີ ລະ ໄມ່ໃຊ່ ອ້າວ ເຮີ້ຍ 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 ມັນວາງຢູ່ນີ້. ເຮີ້ຍ ອີຫຍັງນະ ແຕງໂມ ຂອງຫຼາຍໆເນາະ ພຸ້ມພວງ ມາຂາຍຂອງ ລູກຄ້າປະຈຳເພິ່ນເດ້ນີ້ພີ່ນ້ອງ ລາວເພິ່ນມາຂາຍຄັບ ປ້າໆລົງມາຊື້. 4 ບາດ 10 ບາດ. 15 ບາດທັງໝົດ ອັນເນີ້ຍ. ວັນຢຸດ ຖ້າເກີດວ່າເຮົາບໍ່ຢາກໄປຕະຫຼາດ ເຮົາກໍຊິລົງມາຊື້ກັບເຂົ້າໃນນີ້ແຫຼະ ເກີດວ່າເຮົາບໍ່ຢາກໄປອັນປາກຊອຍນະ ມັນແດດ. ນີ້ຖົງເທົ່າໄຫຼ່? ຈ່າຍເງິນລະບາດ. ໄດ້ຫຍັງແດ່? ໄດ້ຫຍັງແດ່? 75 ຈ້າ. 75 ບາດ. ເອົາກະທຽມ ໄດ້ຄືກັນ ຂາດອະໄລຄະຄຸນພີ່ຄະ? ປະມານນີ້ແຫຼະພີ່ນ້ອງ ວັນຢຸດ ປະມານນີ້ເນາະ ຂາຍນະ. ປະ ໄດ້ກັບເຂົ້າແລ້ວກະຊິພາກັນຂຶ້ນຫ້ອງບາດນີ້ພີ່ນ້ອງ ຫາກິນເຂົ້າກ່ອນບາດນີ້ເນາະ. ຕອນນີ້ເຮົາກະຂຶ້ນມາຮອດຫ້ອງແລ້ວ ກະຊິໄດ້ພາກັນແກະກັບເຂົ້າ. ແທ້ຈິງແລ້ວກະກັບເຂົ້າບໍ່ໄດ້ມີອີ່ຫຍັງເດ້ພີ່ນ້ອງເນາະ. ມື້ນີ້ກະຮູ້ສຶກວ່າບໍ່ຄ່ອຍຫິວ ກະເລີຍຊື້ໄອ້ຂອງກິນຫຼິ້ນ ພວກນ້ຳຫວານ ພວກຂະໜົມ ແລ້ວກະເຂົ້າໂພດ ໝາກເຂົ້າໂພດເນາະ ຂຶ້ນມາກິນແບບຊີ້ນະ. ກະແລ້ວໄປອີກມື້ໜຶ່ງພີ່ນ້ອງເນາະ. ຊີວິດໃນເມືອງໃຫຍ່ປະເທດໄທກະຊິປະມານນີ້ເນາະ. ແທ້ຈິງແລ້ວກະເຮົາກະບໍ່ໄດ້ປະຢັດຂະໜາດນັ້ນເນາະ ເພາະວ່າມີປ້າໆ ນ້າໆ ລຸງໆ ຫຼາຍໆຄົນທີ່ເປັນຫ່ວງນະ. ກ່ອນອື່ນກະຂອບຄຸນຫຼາຍໆເນາະທີ່ເປັນຫ່ວງ ແລ້ວກະຂອບຄຸນທີ່ເຂົ້າມາໃຫ້ກຳລັງໃຈ ຂອບຄຸນທີ່ແບບວ່າເຂົ້າມາແນະນຳສິ່ງດີໆ ແບບວ່າມາໃຊ້ຊີວິດ ຫຼືວ່າມາຫາເງິນຢູ່ທີ່ປະເທດໄທແບບຊີ້ນະ. ເຮົາຮູ້ສຶກວ່າແບບໄດ້ກຳລັງໃຈຈາກພີ່ໆ ນ້າໆ ປ້າໆ ລຸງໆ ຫຼາຍຄົນເນາະ ທີ່ແບບຄອມເມັນມາແບບຊີ້ນະ. ຄືມັນຂໍ້ດີຂອງການເຮັດຢູທູບພີ່ນ້ອງເນາະ ເຮັດໂລກອອນລາຍນີ້ ຄືແບບວ່າອັນໃດທີ່ເຮົາບໍ່ຮູ້ນີ້ ເຮົາສາມາດທີ່ຈະໂພສຖາມແບບວ່າຄົນທີ່ຮູ້ ຫຼືວ່າ FC ຫຼືວ່າພີ່ນ້ອງປ້າໆ ນ້າໆ ລຸງໆ ຫຼາຍໆເນາະ ທີ່ແບບວ່າເຂົ້າມາໃຫ້ກຳລັງໃຈແບບຊີ້ນະ ເຂົ້າມາຕິດຕາມເຮົາ ແລ້ວກະເຂົ້າມາແນະນຳການໃຊ້ຊີວິດແບບຊີ້ນະ. ກະຂອບຄຸນຫຼາຍໆເນາະ ຮູ້ສຶກວ່າຂອບຄຸນ ແລ້ວກະຮູ້ສຶກດີຫຼາຍທີ່ແບບວ່າມີແບບວ່າຫຼາຍຄົນທີ່ແບບເອັນດູ ແລ້ວກະມີຫຼາຍໆຄົນທີ່ແບບວ່າເມດຕາເຮົາສອງຄົນແບບຊີ້ນະ. ຂອບຄຸນຫຼາຍໆເນາະ. ນັ້ນແຫຼະພີ່ນ້ອງ ຊີວິດໃນເມືອງໃຫຍ່ກະຊິປະມານນີ້ ເຮົາກະພະຍາຍາມທີ່ຈະປະຢັດຫັ້ນນະ ແຕ່ວ່າກະບໍ່ຖືແບບວ່າປະຢັດຂະໜາດນັ້ນຫັ້ນນະ ກະມີຊື້ແດ່ ເປັນທຳມະດາ ແບບວ່າ ແບບເວລາເຮົາເມື່ອຍເຮົາຫຍັງແບບຊີ້ ກະຊື້ກັບເຂົ້າກັບນ້ຳແຊບໆມາກິນແບບຊີ້ນະ. ແຕ່ວ່າຖ້າເກີດວ່າວັນຢຸດເຮົາບໍ່ໄດ້ໄປທາງໃດ ເຮົາກະບໍ່ຄ່ອຍໄດ້ກິນຫຍັງຫຼາຍແບບຊີ້ນະ. ຖາມວ່າມາຫາເງິນນີ້ ການປະຢັດນີ້ກະເປັນສິ່ງທີ່ດີໄດ໋ ເຮົາວ່າເນາະ ເປັນສິ່ງທີ່ດີ ແຕ່ວ່າຢ່າປະຢັດເກີນໄປ ຄືຢ່າງທີ່ມີຫຼາຍໆຄົນຄອມເມັນມາແຫຼະພີ່ນ້ອງ ກະບໍ່ຖືວ່າປະຢັດເກີນໄປເນາະ. ເຮົາກະອັນໃດທີ່ເຮົາປະຢັດໄດ້ ເຮົາກະປະຢັດນະ ລົດຄ່າໃຊ້ຈ່າຍແບບຊີ້ນະ. ຢ່າງເຊັ່ນແບບວ່າສົມມຸດວ່າເສື້ອຜ້າໂນ່ນນີ້ນັ້ນແບບຊີ້ ເຮົາກະບໍ່ຈຳເປັນຊື້ ເຮົາກະຊິບໍ່ໄດ້ຊື້ກັນພີ່ນ້ອງ ກະຊິໃຊ້ເສື້ອຜ້າເດີມໆ ຊ້ຳໄປຊ້ຳມາຫັ້ນແຫຼະເນາະ. ເຮົາວ່າມັນກະ ການທີ່ເຮົາແບບປະຢັດສິ່ງຂອງພວກນີ້ ເຮົາວ່າກະເປັນສິ່ງທີ່ດີ ເພາະວ່າເຮົາມີຄ່າໃຊ້ຈ່າຍຄ່ອນຂ້າງທີ່ຈະຫຼາຍ ຄືສິ້ນເດືອນມາເຮົາກະຕ້ອງພາກັບບ້ານ ແລະກະຕ້ອງຈ່າຍຄ່າຫ້ອງ ແລະກະຊື້ຫັ້ນຊື້ນີ້ ແລະກະເຮົາຕ້ອງຫັກຄ່າເກັບຄ່າຫຍັງແບບຊີ້ນະ. ແທ້ຈິງທຳງານຢູ່ປະເທດໄທ ຖ້າຜູ້ໃດແບບແບ່ງເງິນໄດ້ ບໍລິຫານເງິນໄດ້ ມັນກະມີເງິນເກັບເດ້ພີ່ນ້ອງເນາະ. ຄືເຮົາສອງຄົນ ເຮົາກະພະຍາຍາມແບບວ່າທີ່ຈະແບ່ງເງິນ ບໍລິຫານເງິນໃຫ້ເປັນແບບຊີ້ນະ ອັນໃດເກັບ ອັນໃດໃຊ້ ອັນໃດຈ່າຍແບບຊີ້ນະ ກະພະຍາຍາມທີ່ຈະປະຢັດກັນໃຫ້ໄດ້ຫຼາຍທີ່ສຸດເນາະ. ຖ້າຜູ້ໃດຕິດຕາມເບິ່ງເຮົາກະຊິຮູ້ວ່າຄລິບເຮົາອະ ກະບໍ່ໄດ້ຄ່ອຍໄປທາງໃດດອກ ກະມີແຕ່ແບບວ່າຢຸດກະໄປຫ້ອງ ກະໄປກະເດີມໍໃກ້ໆ ຄ່າລົດກະປະມານ 8 ບາດ ຄ່າລົດເມໄປມາກະ 16 ບາດແບບຊີ້ນະ. ເຮົາກະບໍ່ຄ່ອຍກັນໄປທາງໃດພີ່ນ້ອງເນາະ ເພາະວ່າໄປທ່ຽວເຮົາກະຄິດວ່າ ເອີ ມັນເສຍເງິນແບບຊີ້ນະ ກະມີແດ່ໄປທ່ຽວ ນານໆຊິໄປໄກນະພີ່ນ້ອງ ກະບໍ່ຄ່ອຍໄດ້ແບບວ່າໄປໄກແບບຊີ້ຫັ້ນນະ. ກະນັ້ນແຫຼະພີ່ນ້ອງ ຊີວິດໃນເມືອງໃຫຍ່ປະມານນີ້ແຫຼະເນາະ. ຄລິບນີ້ກະບໍ່ມີຫຍັງຫຼາຍ ກະຂອບຄຸນພີ່ໆ ນ້າໆ ປ້າໆ ລຸງໆ ຫຼາຍໆເດີ ທີ່ເຂົ້າມາຕິດຕາມ ແລະກະເຂົ້າມາໃຫ້ກຳລັງໃຈທີ່ເມດຕາເຮົາສອງຄົນເນາະ. ຄລິບນີ້ເຮົາກະຊິໄດ້ປິດຄລິບແລ້ວ ເອົາໄວ້ພໍ້ກັນຄລິບໜ້າ ຝາກເຂົ້າມາກົດຕິດຕາມແດ່ເດີ. ພໍ້ກັນຄລິບໜ້າ ຄລິບນີ້ກະໄປແລ້ວ ສະບາຍດີ ສະຫວັດດີຄັບຜົມ ບາຍບາຍ.